ສະຫວັດດີຄ່ະທຸກຄົນຄ່ະ ມື້ນີ້ພາມາເບິ່ງຄຸນຍາຍລາວເຈ້ຍມ່ອນຄ່ະ ລາວເກັບມ່ອນມາຈາກໃນສວນມາເຈ້ຍມ່ອນ ມ່ອນຂອງລາວໂຕໃຫຍ່ອ້ວນຂຶ້ນກວ່າມື້ກ່ອນຫຼາຍຢູ່ເດ້ຄ່ະທຸກຄົນ. ມື້ນີ້ຫຼານນ້ອຍມາເປັນຜູ້ຊ່ອຍໃນການເຈ້ຍມ່ອນຊ່ອຍຄຸນຍາຍ ບໍ່ຢ້ານເລີຍເດ້ຄ່ະ ຜູ້ນ້ອຍໆເກັບໃບມ່ອນໃສ່ຊ່ອຍຄຸນຍາຍ. ການໃຫ້ອາຫານຕົວໄໝຈະໃຫ້ສາມເວລາ ເຊົ້າ ກາງວັນ ແລງຄ່ະ ແຕ່ວ່າຢູ່ສວນມ່ອນກຳລັງງາມຄ່ະ ຄຸນຍາຍລາວກໍເລີຍໃຫ້ສີ່ເວລາ. ຫຼັງຈາກໃຫ້ອາຫານຕົວມ່ອນແລ້ວ ຄຸນຍາຍລາວຈະໃສ່ຜ້າມາປິດກະດົງໄວ້ ເພື່ອໃຫ້ມ່ອນເຮົາໄດ້ພັກຜ່ອນ ໄດ້ກິນອາຫານ ເປັນການປ້ອງກັນມະແລງສັດທີ່ຈະມາກິນມ່ອນຂອງເຮົາ. ຫຼັງຈາກນັ້ນຄຸນຍາຍລາວກໍຊິເອົາໄປໃສ່ໄວ້ບົນຊັ້ນ ເປັນອັນເສັດໃນການໃຫ້ອາຫານໜອນໄໝຄ່ະ. ສະຫວັດດີຄ່ະທຸກຄົນຄ່ະ ມື້ນີ້ພາມາເບິ່ງຄຸນຍາຍລາວເຈ້ຍມ່ອນຄ່ະ ລາວເກັບມ່ອນມາຈາກໃນສວນມາເຈ້ຍມ່ອນ ມ່ອນຂອງລາວໂຕໃຫຍ່ອ້ວນຂຶ້ນກວ່າມື້ກ່ອນຫຼາຍຢູ່ເດ້ຄ່ະທຸກຄົນ. ມື້ນີ້ຫຼານນ້ອຍມາເປັນຜູ້ຊ່ອຍໃນການເຈ້ຍມ່ອນຊ່ອຍຄຸນຍາຍ ບໍ່ຢ້ານເລີຍເດ້ຄ່ະ ຜູ້ນ້ອຍໆເກັບໃບມ່ອນໃສ່ຊ່ອຍຄຸນຍາຍ. ການໃຫ້ອາຫານຕົວໄໝຈະໃຫ້ສາມເວລາ ເຊົ້າ ກາງວັນ ແລງຄ່ະ ແຕ່ວ່າຢູ່ສວນມ່ອນກຳລັງງາມຄ່ະ ຄຸນຍາຍລາວກໍເລີຍໃຫ້ສີ່ເວລາ. ຫຼັງຈາກໃຫ້ອາຫານຕົວມ່ອນແລ້ວ ຄຸນຍາຍລາວຈະໃສ່ຜ້າມາປິດກະດົງໄວ້ ເພື່ອໃຫ້ມ່ອນເຮົາໄດ້ພັກຜ່ອນ ໄດ້ກິນອາຫານ ເປັນການປ້ອງກັນມະແລງສັດທີ່ຈະມາກິນມ່ອນຂອງເຮົາ. ຫຼັງຈາກນັ້ນຄຸນຍາຍລາວກໍຊິເອົາໄປໃສ່ໄວ້ບົນຊັ້ນ ເປັນອັນເສັດໃນການໃຫ້ອາຫານໜອນໄໝຄ່ະ.